ክርክር፣ ካሳ ክርክር። ገበይ ሰኔት ንሕሬ፣ መፋህመት ወዕሬ። ረቢ ለሀበዩ፣ ማና ጠቅሰበዩ። ማውዝ ዲበ ዴና፣ ይኸው ተሓገሉኒ፣ ሰምሰረት ታይሰኒ። ባዕላ ቀልባሪ፣ ለበራ ኣታሊ። ስያሓት ሓዋላ፣ ከሽከሽ ሊበልባላ። ብባዕበል ንታረ፣ ዕሽት ውሕዋረ። ዕዳይ ወስመያት፣ ኤማት ለውቀት ወሐያት። ንሃዊ ወባካቱ፣ ማሕበር ዋትጋማቱ፣ ኣስሞር ወጀኒቱ፣ ረቢ ነርኤኒቱ። ሻማት ልብ ራሕመቱ፣ ስራይ ግልአመቱ። እጅግ ዋጣሚቶ፣ ትጉም ሓካኪቶ። ካሳ ክርክር፣ ካሳ ክርክር፣ ካሳ ክርክር፣ ካሳ ክርክር፣ ካሳ ክርክር፣ ካሳ ክርክር፣ ካሳ ክርክር። ሚዘ ዴካ ተጸፋ ግርዓልኩም? لا، لا، قلت ترف أقرأ يا خالي، كلمت لي شاي جيب، صحيت أكيد على الكل، كل اللي تأخر يا. لا، لا، تلاجت أكيد على الكل. تلاجت؟ تلاجت ذات نفسها ما أنتي يا أخي. أنت ندهليك تلاجت ما تحزيك. بالله. جزاء المعروف بعشرة كفوف يا أميرنا. شكرا لك، بارك الله فيك. أنت أبانكاتو. اسم التكرار كلا دلعك ولا شقاقل كذا دم ركب كيكوني. بدير لاتو دهن علك كداد مينا علك بس تعيات علك أزا لكن تعسه ليك. يا أخي شغلنا اللي بيت مني شد يبقى عباينا هيك مسلتي ترسيني. ولا أنا وبي حداري عن قربابنا لباسنا مسلك كشينات نوال. ስምዓኒ፣ ስሜት ሓልየ ይትርፋዕ። ሓልየ እንተ ትረፋዕ ኣዳም ይኮን ግተኣምር። ወእንተ የን እሕሳስ ሊያልቦ ኣዳም በናይ ኩሉ ግትግባእ ሽወያ ታርፍካ ኣላ። يا أخي تنبل يا أخي، حل حلاك لتمرك حالي حالي تبلين. أقحمة قلت تبدي. حقو تحزد دنبر ودلت والمثل ديبك بس مسولاماتو. ديبيا سلاتك من قبي. من إلا سريع أقبلكم جيجل عن تركيت تام. لا لا تبهلك تودي وفوق السات. وحر هنا ميتو يعني أمنت إحساس لبا وأمنت، أمنت أرواحت لبديبات إيه عدر إيتا. أنت. أنا؟ أيوة أنت. قلت أمر إحساس لي بأدم أنت قلت أمر. عراتك يتنصف. شراباتك يتحاط. قراب أبو بلعك يترفع. أمبر إلا ودوية وإلا هبون أنت متأمر. وحر إلا بيت لمبر تهلينا. قرقريتنا حتى تبصحنا. يا أخي تنبل يا أخي. أنا شيك السوق يعني موكس إن نسوق قلك قل أبشل ولا تس إن ذكريكو قلك الحساب تحزن لك. حريت عاداتنا قلت أمري شغل ناس بينو وشغل سيت بينوتو. سمع لك؟ እናስ ግድር እንደ ናስ ኣይተከ ወጥስ እንደ ካራ ሄኒ ልሓጽብኒ። እሊ በጽሒት ኪት በስ ሸቅዩ ወፉ ክጸብጢ። ስምዓኒ፣ ሽቕን ያወርት ኣንሰይት ለልትበሃል ኣብ ክልቀት ረብል ዓለሚን ለሃበያት በስ። ግትውለድ፣ ግተጥበ፣ ወግተዓበ እሊ እዩ ትግተኣምር። ወት መናበረትና ለግብ ሽቕል ሄኒ ግርክሪትና ሓቲ ትርበጽሐና። የኸ ሽወያ ስዴና። ፈታይ ርሑ ይትግባእ። ትንበል ኣፍል እያድ በይነ ተዓቢ ኢለት እያ ክትዓበ ተዓበ ትብሊኒ። ሓረ የነ እንትን ትትሃገይ ክማ ሰኒ ለሻቀት መስሊ። ያ ክምን ተበሽል ሊቱ ነብራከ ጥራይ ወምን ከዊመ ሄኒ ልባስነ ጠራረቅ ገባ። መዲሪ ኣብ መጀጅ ውገት ሽወያ ወስወስ ትብል ዓለ ተዘይ ኣዳም ረከብ ከትበካ ልባስነ ኩሉ መወልወል ወዴክና ያ። ዋም። ኣሃ፣ ተማም በጋ። በዓል እሊ ጋእካ መንገቢ ነጃት በዓዳ ወዴት ግልካ ማይ ትስማዕ። ነጃት ያ፣ ይትወድግና ረኸና ያ፣ ያ፣ ይትዝዓሊኒ ያ። ኣና ሚት መስለክ ነጃት። ሽወያ በስ ግል ትተዓለሚ ወግል ትድረሲ እንደ ቤቱ። ሓር ተህደየክ ምን ገብል ዓድ ሓሙኪ ፈጅር ካልሾ እንደ ህቦኪ ግል ይልብለሱክ እንደ ቤቱ። ኣብሽር ከይትሻቐልኒ፣ ይጠርዙኒ። ብላይ፣ ሙጣምና። ላመ ሻይኪ ሽኮር ኣለቡነ ያኸ። ሊሻይ ሕውየ። ለቤትና ተማም ከም ለትግልና ዘ ሽክር ሊሻይ ሕውየ። ለዓፍሽ ተሓዜና ኩሉ ዛቤካ ህብልና። لا شكر على الواجب. أنا من ودق البيت شو قرحي وديكو. ها؟ أنا لكن لعفش ما دقاق الحس. أقل يخرب رأيك السن صبي. أبشر كسر. نندو ديكو قلت بطوتو. وحر لعفش لأكرر ميتا أمر ليك. يفعل أمري ليك، لكن عفش أمرك تقربو. لا، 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 أمري ليك. أمد حتى ليت أبطمع وبحقلان عفش لي تزابي. እንተ ረምቆ ነስኡ ምንካ ወሓሪ እንደ ሳብሩ ለሂቡካ። እላ እመት እላ ኩሉ ርእስ በስ ዐፍሽከ እግል ተሀባ አለብካኒ። እሊ ሱደፍ ቱ፣ ሐሬ ህዬ አዳም ምን አዳም ወግዋሬ ምን ግዋሬ ይሳለጥኒ። ሰሚዕኒ ለኪ? ላኪን እት ለሀ ለህሌ ወእት ለሀ በስ ተሓፍዝ ሰኒቱ፣ ተሓፈዝ ቱ ብከ። ላ፣ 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 እብ ቅንእመ ለሳብር ሌት ሻይ እግል ተአምር። እላ እመት እላ ዐፍሽከ እግል ተሀባ አለብካኒ። አዜ ሻይ ሕዌ ሰኣል እግል እሰአለከ ሐዜ ህሌኮ። መርሐባ መንሱራ፣ አዜ ምን እስመዐክ በሊ ምንኪ። እለ ቴሌቪዝዮን ሻይ ሕዌ ሽውየ ነአሸት አፎ ምነ ተዐቤ ይዛቤከ እግልነ። ምን እለ ወለዐል፣ ረአየ፣ ረአየ፣ ረአየ እስኪ። 43 ኢንች ተላ። ምን ለወለዐል ምን ተሐዜ ህሌኪ? ምሽ ሀላ እግልከ ሪሻይ ሕዌ፣ ለሻሸተ ምን እለ ዕብ ደወል ትብል፣ እት ዐራትከ እክር እንደ ቤልካ ደወል ትርኤ። ለስወር ማረ ግሩም ልትርኤከ። ወለሙመስሊን ህዬ፣ ከማ ምስልከ ግስ እንደ ቤለው ለልትሃጀኮ ለህለው መስል እትከ። ስምዒ ሰልማ፣ ሕነ ምስል ዐደድና ወምስል ቤትና፣ እለ ካፍየት ተ። ሐሬ ሕነ ምዶል ሲኔመት እግል ንፍታሕ ቱ ክእነ ትብል ህሌኪ? ምን እለ ለለዐበ ምን ትረከብ ላቱ ኢተአባን ሪሻይ ሕዌ። ላኪን ሀደፍዬ ለእግሉ እግል እበለከ ሐዜ ህሌኮ እሊ ኢኮኒኒ። ያ ረቢ ሀውን ከሃሚቱ። እለ ቀሳለት እግለ ዛቤከ እና አፎ ኢትቀይረ እግልነ? ያ ረቢ ክርዐኒ ቤለ ዕዩን። ምገት እለ ክልኢ ኢገት ትብል ህሌኪ ዲ? ለዕቤንሃ ዲ ካፊቱ። ላኪን ሽወየ ለኑዕየት ለናየ ከመ ጥውራት ኢገብአትኒ። ሳልማ ረቢ ፍሬ አኸ፣ ረቢ ፍሬ ሳልማ። ኖሰ ማይ ለተንክር በስ ህሌት ኢትበሊኒ። አፎ ኦቶማቲክ ለያ እግል ተአምር። ምን ማሱረት ዳይሬክት ማይ ለነስአ። ኖሰን እንደ ሐጽበያ፣ ክእንደ አንሸፈያ፣ ክእንደ ከወያ፣ አሃ እንካ ለልብለአከ ህለያ። አፎ ክምሰለን ኢትዛብ እግልነ? ሳልማ፣ ትሮቦ ፈታይ ትርሐቅ እከ ከላስ። እለ መዓንቀሰት ምንክ ተሐጽብ፣ ተአነሽፍ። መክወት ላተ ሳምዓያነ ለበስ ናይኪተ። ሐር ህዬ ለሑዳት ማያት እለን በልስ ዲባ፣ ህተን ለትሃግያከ ህለያ። ዐደ ረአሸ ገደል ትበቤሎ ሐጪር ረአሳ። ዐድ ረአስነ ግዱላም ህሌና፣ አልሐምዱሊላህ አምሪ። ያ፣ ተዐብ ላቱ ለአትዕበከ። አወል ማይ ጎሮቶት። ወሐረ ህዬ ምነ ቀሳለት፣ አስክ ለነሻፈት ክታጉዕዙ፣ ወለቃለቆት ተሐዘ ዲብከ። ሐረ ሰዓት ኢሰዓታ ህዬ ልሕናከ ገይስ ምንከ፣ ኬን በሎ። እለ ዴ ትርኢ ህሌከ ሚ መስል ህላ። እለ ላቱ በስ ሪሻይ ዛበያ እግልነ ረቢ እንደ ፈርሀከ። ሳልማ፣ እግል መዓወነትኪ ለልጠለብ ኩሉ ወዴኮ እግልኪ። ቀሳለት፣ ከላጠት፣ ሐተ ፍርመ ወዴኮ እግልኪ። ምን እሊ ወኬን እት ምትክራረ ለበልዐኒ ወለሰቴኒ ውዴ ይትቃረፈ እሊ፣ እሊ ምስልዬ ገይስኒ ኩሉ ኩሉ። ሕውት ብዙሕ እንቲ ምግድ ሽቀይ ተሐዜ ህሌኪ። ከም ግንዳይ ምዱድ ከላስ ምድት ወዐል ተሐዜ ህሌኪ። እለ ኩሉ ኩሉ ኢወድያነ። አፉ ገጽ ባጠ ግር አለበስ። ወላ አብ ሕሴን፣ ሕማም ኦሮ ማጣል። ወለ ሕማም እሊ ህዬ ረቢ ኢቀርዐዩ ምን ገብእ፣ እለ አመት ኩለ ዲብ ዐራታት እግል ለአትአካርረ። የም ትብል ህሌከ ያሲን፣ ሕማም ከፎቱ። አዳ ኮሮና ኦሮቱ ተአቅበሌነ ኢቲበለነ በስ። እሊ ሕማም እሊ ነፍስ እንደ ሐማማ እብ አካይ ዓፍየት ለለአትአካረከ ኢኮኒ። ከም ሕማም ቲ ያኒ ገሮብ ሊዋጀዕ ወዐራት ሊለጸብጥ ያሲን። ሕማም ፍትርሕ ምን ክትረት ርሖም ለፈቱ እብ ሔለት ወመቅጠንጠሮም እንደ ትነፍዐው እግል ልንበሮ እግል ልልበሶ ወኩሉ ሹ እት ምክራሮም እግል ልግበእ እግሎም ለልሐዱ። ያሲን፣ እሊ ሕማም ኢኮን ወፍትርሕ አለቦም ሰማዕነ ህሌከ፣ እሊ ዝልም ወጥልም ሌጣ ቱ። ሐር ህዬ እግል ተአምሮ ለሀለከ ርሑ ሊፈተ አለቡኒ። ላኪን እብ ወቃይ ጸርከ እግል ትንበር ጀረቦት ቱ። እሊ ህዬ ያሲን፣ ፍትርሕ እንደ ኢገብእ ዝልም ወጥልም ቱ። እብ አማን እለ ድልምት እግል ከብድከ ወመቅጠንከ ገሮበትከ እግል ኢጠክርብ፣ እግል ሖከ ወመልሀይከ ጠጀርብ። ሔዋንመ ሕድ ለዓውን ወነፍሱ ቀድር። እለ ዐዶት ያሲን፣ እግል ርሑ ለልሐስብ ወእግልከ ለኢልሐስብ ወእብ ገበይከ እግል ልንበር ለልሐዜ፣ ያ ረቢ ኖስከ ህሌከ ክርዑ ኢተርእየና ቱ ኖሱ። አደ ያሲን እንተ ለህግያ፣ እት ማምጸእካ ወእሰርሚ ቴልካ። እት ማምጸእካ ልብል ለቢብ ልብሎ። አና ልውላጄ ማሻአላ ወትባረከላ ወሰላተ ዐለ ነቢ። ሼጣን ልሰከር ምኖም። ክመ እለ ጠምሮም ኩሎም ፈዳብያም ቱ። ኦሮት ሀላ፣ ላኪን እበ ፍትሔ አርወሐቱ ልበድረ አለቡነ። ለእሙ ወለሐዋቱ ዕጨር ዕምር አርከበየን እብለካ። ሱብሓነላህ ቃድር፣ ምን ረክበቱ ወይ ምኖም ቲ ያሲን። እሊ ለምግባይ ለካልድ ልቡሉ። ኩሉ ኩሉ አወል ለመሳዓደት ለትትበል ገበለ ኢየእምር። ወነብረ እንደ ሐራ ለሔሰት በሌዕ። ወሸቀል ህዬን ኦሮ ኮዲ ይህርስ። ወለግራብ ባልዓት ቱ ምን ገብእ ኢየህርሱ እተ አካኑ ለሐድጉ። ወለአዌልዳት ሀክ ለእብል ቱ። ሰማዕከኒ? ወላ ንጣፈ ኖሲ ከምክሞ ብለካ ኣለኩ። ጅና እንተሃዚ ገባ። ኖሲ ለም ወዲቃ። እንተሃዚ፣ እንተሃዚ፣ እንተሃዚ። ኣይዋ። በስ እላ ሐቆ ርኤከ ያሲ። እኩይ ርኤከ። ምን አዜከ ሐብሩ ወትበእሱ። አማን አለከ ማዚ። ወእለ ጠቢዐት እለ ህዬ ምን አዳም እት ሔዋን ትበድሉ። ከእንሳንየት ወረሕመት በትክ ምኑ ያሲን። ተሐለልኮ ምን ሳምዕየ አባ። እለ ሽቄ ቤሉ ምን ገብእ እንደ ኢፈቴ ሕርኒድ እንደ ልብል ወድያ። ወክም እንትል ዋጅቡ ይርእያ ብለካ ህሌኩ። ኖስ ወልሓሁ ወልሓወታ አጥረሰዮም እለ ህጣን ያጅ። ያሲን በስ እተዐፌኒ ተው እንደ ኢተአብያ እየ። እለ በስ ምን ተርብያትካ ተ። እለ ሕፃን እንተ ሐንቀቅካሁ ሰማነ ሌከ። ጅና እብ ዲን ወዓዳት ወሕሽመት አዳም እግል ልትበነ ህለ እግሉ። እለ በስ ያዕኒ አነ እከ ሌጠ ሐመድ ይበ ምን ተርብያትካ ተሰማነ ሌከ። ጅና እብ ሕንቃቀ ለልዐበ ህዬ ፋንጎሕ ፈጅር ክመ እድግ ፈርጣከ ወፈድል ዕበያትከ ኢለአምር ወረሕመት ወእንሳንየት አለቡ። ከላስ ሪሻይ ሕዌ፣ አፎ ሸቃሊት ለሰዴኒ ታመጽእ እግሌ። ሸቃሊት? ሸቃሊት እግልዬ ወእግልኪ ወእግል መንሱራ። አይወ እግልና። ዲብ ርሕነ ሰኔት አብያም ሕነ ርሻይ። ሳልማ፣ ትትሐለሚ ተሊ። እትሐለም ይህሌኮ፣ በአማን እብለካ ተሌኮ፣ እግል ሐኒ ልሕብርዬ መመስላ። ከም ባላጣል ትርኤኒ ይህሌካ ኬን ምሰር እንደ እብል ራሐት እግርዬ ሳጠራ ወአስጡርዬ ሳበረ ግተአምር። አነ በስ ዕርፍ ለአትሐዜኒ ህላ ርሻይ። ሳልማ፣ እስዋ አይለ በዛሐ ዲብከ ክነ ተዐብኪ። መንሱራ ረሐ ቃደት ህሌት። ወአነ ለከምሰልያ። ሀ? ሐር ህዬ፣ እስው እጀኒት ዋለድኪ ወሽው ሽቁል ሸቂከ ክነ ተዐብከ ትብል ህሌኪ። ኢከጅል ክጀሎ ልቤለው። ሀ? አንስ ወላዳት ሽቁል ቤት ወሽቁል ከደን ሸቄ ለህለያ ወጀኒተን ለዓብያ ህተንመ ክእነ ኢቤለያኒ። ኣሃ፣ እንተ ትትዓይር ህሌካ ምሽ? አነ በጋ ግተአምር እንደ አትራየምኮ እግል ውለድ ፋሚሊ ፕላኒንግ ልኡደ ሰበት ሐዜኮ እንዲኮን እሊ ሽፍር አጀኒት በደድ እንደ አበልኮ ዲቡ መጫሪትካ ወጽዓዴኮ ዲብካ ዐልኮ ግተአምር። እዚ ህለ ውዳይ እዞም ምኑ እሊ አፉከ በስ ሕሳን እቡ ሳዕደና አንተን ኢትብለስ እቡኒ። እንቲ እግል አዳመ ለኢተሐስብ ፈታይት ረሓ እንቲ። ሕሽመት ወረሕመት ወለልቡኒ በዴት ምንከ ከላስ። አነ ኖስ እግል ተአምሪ እለ ዐፍሽ እግል ዙቡ ህሌኮ እቱ ዕሻ። ርሒ ምን እፈቲ መዕገቦ ዴኮ። ደሐንቱ እለ ሀራበጦት እሊ ጠፍሕ ምኖ ትመስለኒ። አጀኒቼ ለብዕዳ፣ ሰላት ዐለ ነቢ ሸቁል ፈቱ ወረሕመት አድሕድ ቦም። እሊ ላኪን ምነ ማቲ እት ከንዶ ለትርብየቱ በናተ። ያሲን፣ ፍቲ ሽቁል መስጢር ነቢር ናይ ወድ ሚን አደም ወሐዳረት ቱ። እግል ብዕዳም እሕትራም፣ ተቅዲር ወዐዳለት ውድየት ህዬ ፍቲ ርሕ ቱ። እግልሚ አዳም ሐቆ ፈቴከ ፍቱይ ትገብእ፣ ወአዳም ሐቆ አቤከ ህዬ መአበይ ገብእ። አዘ እሊ ለፈታይ ርሑ ትብሉ ህሌከ፣ በልዐክስ ዐደ ርሑ ቱ። ስነ ህሌከ አሕዳር፣ አማንካቱ ያሬ፣ አማንካቱ። ኖሱ እብ ደረጀት ናይ እስረት እደምነ እብ ደረጀት ወጠን ረአየ። ምን ሸዋደ ሕርየት ወስያደት ወጠን ለልዐቤ ወለልትፈተቡ። ኩሉ ረእሱ አለቡ። ምኑ ለልዐቤ በታተን ይሀለ ያሲን። እሎም ያዕኒ ምን ርሖም እንደ አዝመው ከሸዕቦም ወዐዶም እንደ ፈተው፣ ቃልየት ርሖም እለ ሰበለው ከታሪኮም ወንዳሎም ከስሜቶም ወወቀዮም ዲመ ልዳይም ያዕኒ ምን ለዐል ኩሉ ነብር ወልዘከር ሀለ ማለት። ወርሖም እንደ ፈተው፣ ለጠልመው ወለጫፍረው ወለአሽከፈው፣ ስምዐቶም አከው ወስሜቶም ከረው። እሊ ኖሱ ያዕኒ መሰል ዐባይ ናይ ፍቲ ርሕ ተማም ያሲን። ሰበት እሊ፣ ሕነ ሸዐብ ኤረትርያ እትሉ ወክድ እሊ ርሑ ለፈተ እንደ ኢገብእ፣ ዐዱ ወወጠኑ ወሸዐቡ ለፈቴ ቱ ለለትሐዜና ሀለ። ሰምዐነ ህሌከ ማሚ? እርሐኒ፣ እርሐኒ ያሲን። አይወ። እሊ ነፈር እሊ ቱ ህዬ ኖሱ ለፈታይ ርሑ ለልትበህል ያሲን። አይወ፣ ህቱ፣ ህቱ፣ ህቱ። ስምዒኒ ሓልጦ። ምን እላ ዮም ወሐር እግል እሊ ሸበከ ሱግ አክል እላ ሓጀት በስ ኢወደ ብሉኒ። አፎ ቱ ሚ ወዴክ? ሚ ወዴኒ አስተከ ሓልጦ። እንቲ ሚ ተአምሪ? ምን ተበሽሊ ተጠሪ፣ ወምን ተሐጥቢ ተረስሒ፣ ወምን ከዊመ ልባስ ተነዲ፣ ወዐመቼመ እግልከ ሐድገተነ ቤሌኒ። ምን እላ ዮም ወሐር አዜ ሐበት ኢወደ ብሉኒ። እላቱ ፋርሕ ኢልግባእ። እሊ ጀነ ጻግባ ኢኮን። ወለቼ ነጃት እብለ እት መክተብ ትውዕሊ ወእብለ እት ቤት ከድሚ ፍድልኪ ትረሰዐዩ። አነ እግል እትሃገዩ ትደሐን ዲብዬ ደሙ ምን። ናየ ሌጠ ኢኮን ሓልቶ፣ ናይኪማ ትረሰዐያ። እንቲ ወሓልኪ እሊ ሽቁል ቤት ኩሉ ናይክንቱ። ሕነ ግርባብ እንደ ለበስና ይእንሸቄ እግልክኒ። ወእንትን ይሄን እግልና ክትክደማ ዋጅብክንቱ ቤሌኒ። ሄየ፣ ሓግል ከለም ሽራባቱ። ከለቡ እግሉ ይትዕብለነ። ሕነ ምን ሽቅል ተዕባን እንደ እንትመጽእ እንደ እምበን ከዱ መዓና። ግረ እለ ሀገጊቱ እለ ሐኮ ገብአ ላኪን፣ በለሊቱ ይትሕጸቢ ውይትክወይ። ኖሱ ልሕጸብ ወልክወይ። ስምዒና ሓልቶ። ሐጺቦ ከዊ ሌጣ ይኮን። ያኸ ዐራቱ ይናጽፍ። ለግራብ እቡ በልዓ ይረፍዕ። ሽራባቱ ይሐጽብ። ማይ ይእመልእ። ያኸ ግማመት እብ ዕንታቱ እንደ ርእያ ከይዳ ከልሓልፍ። ያኸ ኣዳም ሽወያ መሳዕደካ ይኮን ሓልቶ። እልበስ ኣዳም ይኮን። ኣማንኪ ትሕልብየ። ንዋይማ ኣካን ለዲባ ለእከርር እንደ ሐስሐሳ እያ ለእከርር እታ። ደሐንቱ፣ ኣዘ ላኪን ምን እለ ወሐር እትለ ቤት ክም ኣዳሙ ግልሽ ቀይቱ በስ። ኣይዋ። ያኸ መን ህላ ሄ ርሕሩ ይፈተይ። ያኸ መዓወነት ሕድ ሕሽመት ሕድ ሰበት ማገብአት እንዲኮን እንከድሞ ህሌና። ብዓዳ በስ ፈካለቡ ይንሸቀይ። ኩሉ ረሱ፣ ረሱ ልሽቀይ። ስማዕኒ የሪሸ፣ ሚቱ ለጋጽከ ክነ ደባነ ምስል ምን ሓርቅ ሌጋ? ወላ እንታ ሸከሱ ለጋጽከ በኪት ያለ የመስ ምስል ውስ ሌጋ። ጳው። ሰኣል ትረ ሰኣል ይገብን ያኸ፣ ወለ ሰልፍ ለሰኣል ለአሉ ሰኣልናከ ልብለስ። ሰኣል ሰኣል ከም ከርዕ ህየ ተአምር ወላኒ። ኣይዋ፣ ምሽ ከዳ? ካላስ ብለስ፣ ብለስ ጀዋብ ክትርከብ። ኣገድም ላዝም ጀዋብ ትብል ኣቆ ህሌካ። ኣነ ዘዓልየ ምስላ ወሌታ ለነጃት ያኸ። ያኸ ልወለት ኣንፈራይ ምን ካላይ ምን ቢላይ። ያኸ ኣናማ ምስል ሰልመን ልበስኮ ማጸለ። ኣላሁ ኣክበር። ከሬካ ሰውደ። ያኸ ለሰልመ ዳይመን ክርበት ገብት ከንታ ዐለይከ ለዮም ሄም ወዴተከ። ያኸ ሸከ ሱቅ ፍንገ መጥሓን ወላተይ ደቴን። እናስ ውሲት በዲል ልትበሶ ወለትዓሮ። እሊ ሸይ ጠቢዒ ቱ። እንተ ወነጃት ምታ ራክበኩ። እንታመ በጋ ምስጢር ናይ ኣዳም ግል ትበርብር ይትሕዜኒ። ኦረ ከብ ትግቢቱ ልጠረስ። ኣነ ሸሪከት ሐያቼ ታ ወምስጢረ እግል ዕቃብ ህዬኒ ዋጅብ ቱ። እንተ ወነጃት ላኪን ሚ ምስጢር ሐያት ብኩም መ ማጽተኩም? ሕናመ ሐተ ቤት እንነብር ህሌነ ማሚ፣ ያኒ ተትራክብ ከፎ እንስን ዐሌከ ለ። ላኪን ልግበእመ ዲኮን ለወለት ወለት ምፍትርየት ተ። እሉ ኩሉ እብለከ በእፍትረ። እፍትረ ላተ መለ ኩለን ሙፍተሪን ተ። ሚ ቴለተከ? ያኸ ለቤለተኒ ዛቱ ኢልትደገምኒ። ዐሌከ ለ ምልሺት እንደ ወዴከ ምስልየ ዲብ ከሺነት በዐል ቤለተኒ። እሊ እፍትረ ኢኮን? ስብሓኒ። ከም በል ምልሺት ምን ሰድያ ምትገብእ ምሽክለት ቡ። ወአንስ እንደ ህለያ ሽቁል ናይ አንስ አነ ሚ ብየ ዲቡ። ያኒ ሽቁለን ቱ ሚ ከሴኒ ከእደየ አተ ዲቡ። እቲ ሽቁል ናይ ቤት እዴከ ይከሬኒ? ሚ ከሴኒ? ኩሉ ኩሉ እደየ ይከሬ። ሰሓን ላሉ እቱ በልዐኮ እግሉ ይረፌዕ። ወዐራት እተ ሰኮብኮ እግለ ይነጽፍ። ኩዳረነ ለክፍጠን ወበራ ልመልዐብ ያኺ ማል ዮማለነ። አይዋ። እለ ምን ገብእ ለሙፍተሪ እንታቱ ህተ ኢኮኒ። ያ ዲሻይ፣ እንተ ተዓይንከ ከሌከ ወለሚ። ተነት እዘርእ እግለ ኢቲበለኒ ለእሲት። ሐቆ ደሩሪ ገበው ኢሐልፍ ገባ እዘርእ እግለ። ወናስ ደም። ወላ ተጅቡ አስከላት። ሐቀ እንቱ በገል አንስ ያ ሰለስ አርበዕ እግል ትብጻሕ ምነን። ያ ክን ለሐንቃካን ምን ገብእ ትራስከ እግል ዲሺናት ያ ወለድ። ሐሬኒ ሽቅል ናይ እሲት ወናይ እናስ ፈናትዎ ያ መዓልም። አንስ ለጄራንኩም እግሉ ኢተአክርቦ ያ እንቱም ብኖስኩም ወአምርኩም ያ። ስብሓን ሸከሱ። አወል ሽቁል አንስ ወሽቁል ሰብ እምበለ ክልቀት ለረቢ ሀቤናተ ግጣምር ኩሉ እግል መንበረትነ ለእንወድዩ፣ ምን ሕጽቤ፣ እት ነዳፈት፣ እት ነብራ፣ ኩሉ ለለትሐዜነ ሓጃት፣ ኩሉ ኦሮ ከለቀደረቱ ዋጅቡ እግል ልውዴ ቡ። ከምሰል ሰልመ መልያትና ያኸ ህኩይ ኢትግባእ። ወላሂ ያ ጀማዐት ልክል። ያ ሰላም፣ አዘ ትረከብከ። እሉ ኩሉ ለእሉ እፈትሸከ ዐልኮ አነ፣ እሊ መስጢር እሊ አፍግር ምንካቱ። ወሰልመ ህዬ ፈተይት ናይ ረሐ ክምሰልተ ኖስከ ሸሀድከ ዲበ። ተማም። ኣብ ሕሴን፣ ገለ ሽየ ከሱግ ኣብ ሃዳእትኩም እዮም። ሼከ ሱግ ገድም፣ ያኒ፣ እታ አስዋጉ ሰማስር ምን ህለ እም ሕሴን። ሚቱ ደሐን? ኣብ ሕሴን እሊ ጀና ጻግባ። ወሕትራም ከልአና ሀለ። ምን እላ ወሐር አደቡ ኢጸብጣ ምን ገብእ፣ ሕነ ሁቱግ ንሻወክ ቱ በስ። ሄየ። ሚቱ ምወደ? እግል ነጃት ሽሙ ዐየረያ። ሐቴ ሐድገተ። እለ ጀኒት ኮፎ ከይደ ህለ ያ ጀማዐት አልኬር። ህተ ካልጠት እቱ ኢትግበእ እም ሕሴን። ሻሂ አተአከርክ ምን እንዴ ቤላ፣ ሽሙ ዐየረያ። ወሐር እትለ ቤት ኢሰዴ፣ ወአፉሁ ዐንደል። ሽቅል ቤት ሽቅልክን ቱ፣ እነ ኢከደምክን ምን ገብእ ኢትሐይስ እግልክን። ወእንቲ ፋረት እንቲ። ወለቸ ነጃት፣ አካን ሰሚራ ህታ ካርዐት ህሌት ማሚ። እብ አደባ ወእብ ሽቅላ፣ ወለቸ ነጃት ምን ለዐረባ። ፋርሕ ኢልግበእ ለገጽ እሊ። ላ ኢላሀ ኢለላህ መሐመድ ረሱሉላህ። ሱብሓነላህ ቃድር። ያ ጀማዐት አልኬር እለ አዳም ኮፎ ከይደ ህለ። እለ አዳም ምጀሮ እለ ህለ አነ መትፋሀም አበየ እም ሕሴን። ዮም ኖሱ ያኒ እሊ ያሲን ለመለሀይነ አምረቱ ህሌክ ማሚ። ምን እሊ እሉ ትብለ ህሌኪ ምኑ እት ሸከ ወጣሬዕ ማጽኤ ቱ። አደ በስ እለ ሐቆ ርኤኪ ምሕሴን እኩይ ርኤኪ እብለኪ ህሌኩ። እኩይ ርኤኪ። አደ በስ ደሐንቱ ያነ ሕነ ለሕጣን እትለ ቤት ግል ዒር ቱ ማሚ። ለመጽአ ለህሌት በስ ክምሰል መጽአ እንወዴ ሕነ። ሸቅሉ ግን ተምሮ። ሸቅሉ። ሰልማ ያኸ አነ ምን ለዓል አቡሃ ወእማ አነ አምረ፣ ላኪን እዜ አብዝሐቱ በስ ባዝሓ ዘላተ መለይ። ሚ ቱ እሊ ቱ ላመ ሕነ እምብሎ ማሌ። ዮም ህዬ ራክብ እተሌከ። ያኸ ለቤትነ ሌከ ለዐፍሽ ዐፍሽ ገዲም ቱ ንጀድዱ፣ ዐፍሽ ጀዲድ ንዛበ እንዴ ትብል ከላስ ስካብ ካለች ዐለት። ወአነ ሐቴ እግል ራሐት ኖሼ እግል ያኒ እግል አርትሕ ወእግል ዓርፍ። ወካልኣይት የኔ እለ እግል እስተው ወለ እግል እረይሕ ወምራደ እግል እውዴ እግላ እበ ቀድረቼ ላተ ዐፍሽ ዛቤኮ። ተማም። ወኩሉ ሹቅላ እብ ከህረበት ወእብ ጋዝ ገብአ ወምን ተዐብ ዓረፈት። ተማም። ወህተ እሊ እንዴ ኢከፈያ እብ ጽጋብ ወእብ ፍትሬሕ ወቀሳለት ህሌት አምር ለሀ ቀሳለት ለለበብስ ኖሰ እንዴ ሐረጠቱ ምንከ ተሐጽቡ ወተአነሽፉ ወትከውዩ። ወቴሌፍዝዮን ህሌት፣ ቴሌፍዝዮን እክል እለ ዐባይ ያኸ ለአፍላም እተ ዐራትከ ተመጸካቱ። ለሙመስሊን ከመ ምስልከ ህለው ትርእዮ። እለ ዛቤቱ። ሰልማ እለ ቀሊላቱ፣ ሰልማ ለእሳ ቤት እታምጽእቱ። ያኸ ዐሌከ ሀለ ቀሳለት፣ ያኒ ምነ አርወሐትከ እንደ ልባስ አፍገረት፣ ርሱሕ ሀለ እንደ ቤለተከ፣ ከእንደ ሐጽበቱ እግልከ፣ ከእንደ ከውየቱ ለተአለብሰካቱ፣ ተይ ዐድ ርኢተኒ። ጽናሕ፣ ጽናሕ፣ እንተ እሊ ሌጠ ኢኮን፣ እሊ ሌጠ ኢኮን። ሐቆ እለ ኢወዴከ፣ ከዳዲም ውደየተ ምስካቢ ለለበለዓን ወለሰታኒ ቴልኒ። ያኸ ምሽ በለት ካረጅ በላ፣ ያኸ ምን እለ ወልዓል ምግብ ትውደግ ለተሐዘ ሌት። ሐር አነ ገስለከ፣ አዩ ሱረት አጀኒት እንደ በዝሐታቱ ክልል ከዳዲም ተሐዘ፣ ወላ ለአርወሐተ ያነ ክምሰል አሚረት ትትሐለም መሌት ከእተ አካና እብ ሮቦት ወእብ ሸቃለ ያነ ማንካት ለናውላ ተሐዘ ሌት። ሸይ ዐጂብ ቱ፣ ሸይ ዐጂብ። እሊ ትብል እንደ በስኩ ማጽእ ከህሌክ ዮም ተውስ። በገ እለ ምን ገብእ አነ በሰር ኦሮ እስለከ። ተማም። ሚ በሰርት ዐሌከ ለአስአለኒ ሚ ጎማተ? እለ ዐፍሽ ለአተ ቤት ኡቱ ይህሌከ። እግል ቀይሮት ዐፍሽ ጀዲድ እንደ ቤልካ በረ በሎ ወጠዋሊ ትከሱ። አላሁ አክበር። መለይ፣ ለወለቼ ክትደንግጽ ቱ። ወአናመ ለዐፍሽ አብሂ ኢልዮክ በስ እተ ነሲበት ገድቤ እንዲኮን። ያኸ እንተ ምን ትሃገሌክ? አነ ነሲሐቸ ምን ሰምዕ እላ ተለአበከ ሌኩ። እለ የሚን ብላሂ የአደብካ ምን ገብእ ኩሉ ኩሉ ይደርስን። ሐሬታን እተ ዝበለ ዐፍሽ አነ ኖሼ እግል እዜካቱ። ወጀማዐት በር አስለ ማሉ ለልዛበው ምን አነ እንደ ረከብኮ፣ ወላ እንሻላ በስ አዝብዩ ወግሬሻትከ ጽበጥ። ወእግላ ሐሊመ ረጅዐት ፊ ሓለተ አልገዲመ በለ ወጠዋሊ መከስተራ አጽበጠ። እለ በስ ጎማት ተማም ተ። ወአና ምስያ ፍክረት ህሌትየ። ላኪን ሐታ ካን ሼከሱ እግል መካስብ እንደ ቤልከ፣ እለ ዐፍሽ ተአባኩስ ዐሌከ። ዐፍሽ ጀዲድ ቱ አነ ማል ዛቤኩ፣ ማል እብዱ ዲብለኩ። መለ እለ ፍክረት ለመጃን እምበል ግርሽ ሃይብካተ ሌኮ እግለ ንሰእ ምንጀ ኦፉከ ጽበጥ። ሐሬታነ ያኸ ሰረቅ ረኦት ወስክ ኢለሙነ ይትግባን ያኸ። እሊ ኩሉ ወዲለ ሌኮ አነ እግል ሰደይትከ ወነሲሐትካቱ ያኸ። ከላስ ተማም። እት ወሰኮት ሐጎሌካ ንሰእ ነስኮም ከላስ። ኒግሶም። ስተግ ኒግሶም። ሼከሱ! ና፣ ና፣ ሼከሱ፣ ና። ና፣ ና። ኢንሻአላህ ኸይር፣ አልሐምዱሊላህ። ሕለፍ፣ ሕለፍ። ሚቱ፣ ማ ሐስላ? ነጽፍ አልዓራት። እዳይ ተሃደለክ አለ ወለ ማ ቢሐዳር? እዳይ ከ ተሃደል ኢንሻአላህ። خلاص، خلاص، معلش، ረሳዕኩ አሸፍቅ አቡ። ማዕለሽ እቲ በለኒ ኩሉ ኩሉ። እንደ ምሉእ ላሊ ተንገርግር ዲበ አምሴከ፣ ያነ እንደ ይትናጠፈ ግቲጊስ፣ ኢትከጅል በልያ። ሚ ተለወድ በነ አደም ጠተብለከ ኖስ። አነ ስቁፍ ወጥዉር አነ ትብል። ሰኒ ወደዩ ገብእ፣ ረሳዕኮ ልብል፣ እሞ ዶል ንጹፍ ለአምር ህዬ። ከዛ ሰኒ ወደዩ፣ ህግያሁ አተዐሰዩተ፣ ወአናመ ምን እላ ወሐር እትረአሱ ህሌኩ። ደረጀት ሐዳረትከ ወተጠውርከ ለለርኤ እሊ ቱ ያኒ። ደገስ፣ ደገስ። ነጽፍ። غلط، غلط يا عم. ነጽፍ፣ ነጽፍ። غلط، بس معلش. ነጽፍ። አስለን ኢንደግማን። ኮርተለ يا جماعة الخير. لا، لا، بس معلش، معلش. لا، لا، لا. جاي هنا ولا جاي هنا؟ حلو. أيوه. يا سلام. ምን አለ ክለ እንደ ወዴካ ምን ገይሽ ወጋ። ወላ ሐቲ። አነ ዐፍሽ እግል ወስክ ኢሐዜ፣ ወህቱ ዐፍሽ እግል ለአዝቤ። እለ ዐፍሽ እሊ ወህቱ በስ አነ ምስል እፈግር ምናቱ ለቤት መስለኒ። አዝበዩመ ኢትስምዕ ሳልማ። ደሐን፣ እግል ንትርኤ ቱ። ሐር ህዬ እግል ተአምር፣ ዮም ሌጠ ኢኮን ለትረሰዕከ። እ? መዋዲትከ ወሀገጊትከ ኩሉ እግል ነጃት ህዬ ባጽሕን ሀለ እግል ተአምሮ ለሀለ እግልከ። እም? ስማዕ እስኪ፣ መንቱ ያዕኒ ሽቁል ናይ ቤት ናይ ወለት አንሳይት ሌጣ ቱ ለቤለ? እም? ነጃት ዲብ መክተብ ምንከ ወለዐል ሻቂ፣ ወዲብ ቤት ህዬ ለክምሰለ። እ? ልባስከ ተሐጽብ እግልከ፣ ከዌ ወናብረ ተአበሽል ከተህይበከ። እም? እሊ ኩሉ ያዕኒ ዋከተ እንደ ገብአት ወድዩ ህሌት፣ ወለ እብ ስን ናይ ኖሳ ቱ ለትወድዩ ህሌት። እለ ነጃት ምን ኢትረክብ፣ እንተ ኩሉ በስ ዔበትከ ወፈግረት እግልከ። መጥሙስ ዋሕድ። የለ ደቅናትከ ዐፊኒ በለ። ሬፍዓይትከ ወበዐል ሰኔትከ ተ ለነጃት። ጥነጥ የለ። ነጃት እዝ ገዘ ዘዕላኒት ህሌኮ ለሚ። ዐፊነ ማለሽ። አነ ተልሄካ አልኮ። ወአይ ሽቁል ሀለ ምን ገብእ ግር አላ። እንዴ ትትአሰፍ በስ ላከይነ። አመቶ እንቲማ አፋቅዱነ ያኒ። አፋቅድ ላይ ጀለ፣ ጀለ፣ ቆየት ክነ ዘው ቢሐዳር አፋቅደነ ተሮ አራት። ቆየት እንደ ሰአንከ። ደሐን፣ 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 ደሐን። አብየ ሐዳር፣ አብየ ሐዳር፣ ዐገብ ወለ ርድኡኒ፣ ዐገብ ወለ አብየ ሐዳር ርድኡኒ። ላኢላሀ ኢለላህ መሐመድ ረሱልላህ። ቀል ወለ ትግባእ ትክ ሰልማን ትውላ ዝወዓትካ አነ በስ ተዓዘብኮ ከላስ ዮም ህዬ መሐስለት ሚቱ። አወል ሪሻይ ዐፍሽ ሰኒ ዛበ። ወዘን ደተዐሳ ዲቡ እግል አዝብዩ ለሐዘ ህለ። ኢተአዘብዩ ምን እብለኒ ኩሉ ርእስ አበ ሰምዐኒ። አስክ ለሰብ ለዕዳጋ ለሐራጅ ለኤካሆም ለልዛበ እቦም መጤነ ተቤት። ሱብሓነላህ ቃድር፣ ክቱ በዲር ሐቆ እግል ለአዝብዩ ለሐዘ ዐለ እግል ምትዛበዩ ሰልማ። ስምዒ ሄይ፣ ንኢሽ ዐባይ ምትበህልኩም እንቱም ምትበህልኩም እብለከ ህሌኩ። አብየ ሐዳር፣ ሐቴ ይቤሉ። ላኪን፣ ምን እለ ዐፍሽ እሉ ዝቡይ ህሌከ ምኑ ለልጠወር ዐፍሽ ሀላ፣ አፎ እግሉ ኢዛቤከነ ምን እቤሉ፣ እብለ ትቀጸበ። ክእለ ምን ገብእ እንቲ ቱ ማምለ ቀልጣኒት ሰልመ። እንቲ ያዕኒ እበ ለመጽአኪ ብስምላ ወአልሐምድልለ እንደ ትበይ እብ ኼር ወበረከት ኢትትከበቲ ሰልመ። አብ ሕሴን፣ ከልጣኒት እለ እሲት ኖሳተ። ዐፍሽ ልኡለ አምጻ። ማሻአላ ወትባረካላ፣ ሰላት ዐለ ነቢ። ዐፍሽ ግሩም ወአወላይ ደረጀት ቱ። ህተ ላኪን ርብቅ ጼር ኢቤለያ። ዐፍሽ ምን እሊ ገርም ሀላ። ሸቃሊት ኢወዴከየ። መሃይ ወመሃይ እትብል፣ እሳት ሐረቀቱ እበለ ዘብያ። እሲት እብ ድላዕ ወብ ህኮት። አርወሐተ ፈግረት ዲባ በስ። ሐልተ ረቢ ፍርተ ከብዲ ቸሌኪ። አነ ህጌ እንዴ እንተ ቤላተ። አቡየ ሐዳር በስ አዘ ርድኡኒ። ሱብሓነላህ ሰልመ፣ ሰልመ በስ አዘ እንቲ ሚ ውደ ይመስለኪ? ምን እለ አካን እንተ ግስኪ በስ ቤትኪ ሕለፊ ሰሚዕነ ህሌኪ። ላኪን ዳኢመን እለ ተልገ እንቲ እብ እደ ኖስኪ ሰበት ትትከረይ ዲበ፣ አነ በስ ተዐብ ወጅርበት ሌጠ ገእኪ እግል የጣየቡኪ። ሱብሓነላህ ቃድር። አጊድ ምጽኡኒ በስ አቡየ ሐዳር። ቤትኪ ጊሲ ያ አኺ፣ ሱብሓነላህ ቃድር። አነ ተለ ያ ጀማዐት አልኸይር። አመ ሐዳር፣ አነ ለእሲት ተዐበተኒ። ዐፍሽ ምን ይዛቤከ እቴኒ ውላተ ቤት ምን ዐፍሽ ማለ ህሌኩ። አ? እለ ካመ ደግመ እኩም ዐለት። እለ ዐፍሽ አከ እንዴ ኢገብእ፣ ጸግበት፣ ፍትርሕ ወህኮት ወዴት። አ? እት ምትክራሪ ለበለዐኒ ወለሰቴኒ፣ ምን ማን ወገርብ ለማጤኒ፣ ሮቦታት ወከዳዲም ውደኤት ሄለተኒ። እሲ ጸግበት ምን እዴ ፈግረት፣ ምልክ ቻርለስ ተመስለኒ ህሌት። ሪሻይ ከማን ቀዌተኒ። አነ ህዬ አመ ሐዳር፣ እሊ ትብሉ ህሌት ምን ሒለቼ ወለዐል ሰበት ቱ፣ ዐፍሼ አክቤኩ አነ ራስ። ሐሰት አቡየ ሐዳር። አነ ቻርለስ ኢመስሌኒ ወማርክስ ኢመስሌኒ። ሮቦት ይሐዘ ወከዳሚት ይሐዘ። በስ እለ ዐፍሽ ምኑ ልእዘም እዬ። ሐሰት እግሌ፣ እለ ዐፍሽ ኩሉ ሐቱ እግለ ኢተዘብዩ፣ ኢተዘብዩ፣ ኢተዘብዩ። ሐቶ ዶል፣ ሐቶ ዶል፣ ሐቶ ዶል፣ ሱብሓነላህ ቃድር። ያ ጀማዐት አልኸይር፣ እንቱም ከፎ ትረክቦ ህሌኩም። ህድኦ ያ አኺ ወሰብር ውደው። አ? ስምዒ ሰልመ፣ ስምዒ። አወል ለዐገብ አነ ክመ ልትፈሀመኒ ለሀላ፣ ለአሳሱ እንቲ ቱ በስ። ሰሚዕነ ህሌኪ ማሚ። እሊ ሪሻይ ህዬ በስ እት ገበዩ ሀለ። እም? እንቲ ምን ዋቅዕ ናይ ቤትኪ ወዝሩፍኪ እንደ ፈገርኪ፣ እት ሐላም ሸመምኪ ወነፍስኪ አትዓቤኪ። ሰሚዕነ ህሌኪ? አዜ እንቲ ኖስኪ ርሕኪ ባድየት ምንኪ ሰበት ህሌት፣ አወል ደፈእ እንደ ትበይ ወምስል ነፍስኪ እንደ ገሜኪ፣ እለ ርሕኪ እለ ፈትሺ ወእለ ርከቢ። አነ ሰልመ አነ አቡየ ሐዳር። አየ ሰልመ፣ እለ ሰልመ ለእሲት ሪሻይ ዋልና፣ እለ ሰልመ ለእለ ትትሐለም ጸንሐከ ጣይ አቡከ። ሰልመ እሲት ሪሻይ፣ ሰኒ ፋጥነት ህሌከ። በስ፣ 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 ሰኒ ወዴክ፣ ሰኒ። ክእለ ገብአት ምን ገብእ ሰልመ። አደ ሪሻይ ሰምዐነ ህሌከ ማሚ። እለ ሰልመ በስ ፋጥነት ህሌት ወነፍሰ ራክበት ህሌት። እንተ ለዐፍሽ ሉሉ ግተአዝበ ትብል ዐልከ፣ ሕደጎ ለማላቱ በስ እዞም ምኑ እት ቤቱ ሀለ ወእት ቤትከ ሀለ። ወእንቲ ሰልመ ህዬ እለ ፍትሬሕ ወህኮት እንደ አዘምኪ ምና፣ እሊ ብእስኪ እሉ ሐሽሚ ወሽቁል ፍተይ ጣይ አቡኪ። እንሻላ አቡየ ሐዳር። ላኪን ለአዝበየት ናይለ ዐፍሽ ለአዝም ምኑ ሚ ኢኮን። እንተ ሐቆ ነፍስኪ ረከብከ አዝበዮት ተረፈ ማሚ ሰልመ።